ཡ་ཇུ་ལེ། ཏེ་ནེ་དེ་རིང་ང་ཞ་ད་ཡ་ཨི་བོ་ཏེ་ནེ་ཝ་ར་ཎ་སི་ད་མཆོད་རྟེན་དག་ས་ང་ཏང་དམ་མག་སྟུ་པ་ཡོད་དེ་ནོག། ཀ་བོ་ཆོས་འཁོར་མཆོད་རྟེན་ནེ་མ་ནེ་ཐག་ཉེ་མོ་ཙོགས་ཡོད་དེ་ནོག། ད་ཨི་བོ་ཏེ་ནེ་ང་ཏང་ལེགས་སྦྱར་གུན་ནི་ན་ཅོ་ཁན་དི་སྟུ་པ་ཞུས་ཏེ། ཅོ་ཁན་དི་ཞེས་ཅོ་ཁན་དི་ཁོ་རང་དོན་དག་པོ་ཁོ་རང་ང་ཏང་གྲུ་བོ་ཟེར་དུག་ཧ་ལེ། ཧ་ལེ་གྲུ་བཞི་ཡོད་པ་སང་ཏེ་བ་ཅོ་ཁན་དི། ད་མཆོད་རྟེན་པོ་ཁོ་རང་ཏེ་ནེ་བདེན་པའི་གྲུའི་ཟུར་ཕིངས་ཏེ་གྲུ་བཞི་ཀ་ཟུར་ཕིངས་ཏེ་ཡོད་པ་སང་ཏེ་བ་ཏེ་ནེ་ཅོ་ཁན་དི་ཞུ་ར་ལེ། ད་ཨི་ཏེ་ནེ་ང་ཏང་མཆོད་རྟེན་པའི་སྐོར་ལ་ཞུ་ན། ཏེ་ནེ་སྟོན་པ་སངས་རྒྱས་བཅོམ་ལྡན་འདས་དག་ས་ང་ཏང་རྡོ་རྗེ་གདན་ལ་མངོན་པར་རྫོགས་པ་སངས་རྒྱས་ཏེ་སྟིང་ནེ་ད་དག་ས་ཨ་ཀ་ཏེ་ནེ་ཞིང་པའི་བུ་མོ་ལེགས་སྐྱེས་མའི་སུ་ཇཱ་ཏའི་ཏེ་ནེ་བ་མཆོག་སྟོང་གི་འོ་མའི་ཉིང་ཁུ་ཕུལ་ལ་མཛད་དེ་སྟིང་ནེ་ཏེ་ནེ་ཁོང་ནང་དག་ས་ང་ཏང་ད་ཏེ་ཟ་ནེ་ད་རུང་དགེ་སློང་ཁོང་མ་གྱུར་ར་ཡོད་ཀྱག་པ། ཨིན་ན་སངས་རྒྱས་སི་འཁོར་ལ་ཡོད་ཀྱག། ད་ས་དུ་ཙོགས་ལྔ་ཡོད་ཀྱག་པ། ཁོང་ནི་ཏེ་བོ་དམ་བཅའ་མཛད་ཀྱག། ང་ཏང་མ་ནེ་ནམ་ཚུགས་པ་ང་ཏང་ཅི་ཏོང་ཞིག་མོཀྵ་པྲབ་མི་ཆ་ཧ་ལ་ལེ། ཐར་པ་ཙོགས་ཤིག་མི་ཐོབ། ང་ཏང་མ་ནེ་ཁར་ཇི་མི་ཟ་ཅེས་སི་དམ་བཅའ་ཅོས་པ་སང་། ཏེ་ནེ་སངས་རྒྱས་བཅོམ་ལྡན་འདས་ལ་ཏེ་བོ་ཐུགས་ལ་མཁྱེན་ཀྱག། དག་ས་ང་ཏང་དབུ་མའི་ལམ་ཞུ་བ་མི་རུ་བ། མང་སྟེ་གཟུགས་པོ་ཨ་ནགས་སྟན་ཅེས་པོའང་ཏེ་ནེ་ང་ཏང་སངས་རྒྱས་ཤེས་སི་ཕི་ཡ་ཅང་ཕན་ཐོགས་མེད་ཀྱག། ནམ་ཞིག་ཚུགས་པ་ང་ཏང་ཏེ་ནེ་སེམས་ཡར་རྒྱས་སོང་སྟེ། སེམས་མི་ནང་ཁོ་ཡོད་ཁན་ནི་ཉོན་མོངས་སྤངས་ཏེ་ཡར་རྒྱས་སོང་སྟེ་མ་ནེ་ཏེ་བོ་ང་ཏང་མ་ནེ་ཉན་ཅེས་མེད་པ་སང་ཏེ་ནེ་བན་ཅིག་ག་ཏེ་བོ་ཐུགས་ལ་དགོངས་ཏེ། ཏེ་ནེ་རང་ངི་སྐུ་གཟུགས་ག་ད་པད་ཏེ་ནེ་ང་ཏང་ཞུ་ན་ལོ་དྲུག་དཀའ་བ་སྤྱད་ད་མཛད་ད་ནེ་ཏེ་ནེ་མ་སྐུ་རུས་ཚང་མ་མ་ནེ་རུས་པ་ཙོགས་བིང་ང་མཛད་ཀྱག་པ། ཏེ་བོ་ཏེ་ནེ་ང་ཏེ་བོ་ཏེ་ནེ་མང་སྟེ་དཀའ་ཐུབ་པའི་ནང་བཞུགས་ཤེས་པོ་ཏེ་ནེ་རང་ན་རང་གཟུགས་པོ་ནགས་ཤིག་མ་ནེ་ཅང་མ་ནོག་ཐུགས་ལ་དགོངས་ཏེ་ཏེ་ནེ་ཏེ་ཀ་ནེ་བཞེངས་ས་མཛད་ཀྱག། ཆབ་བཞེངས་ས་ཅིག་ན་ཏེ་ནེ་ཞིང་པའི་བུ་མོ་ལེགས་སྐྱེས་མའི་ཏེ་ནེ་དོན་འོ་ཐུག་སྦྲང་རྩི་ཅན་ཕུལ་ལ་ཅིག་ན་ཏེ་ནེ་ཏེ་བོ་མོལ་ཀྱག། འོ་ད་དགེ་སྦྱོང་གཽ་ཏ་མ་ཏེ་ནེ་ད་ཁར་ཇི་དོན་ཧ་ལ་རང་ངི་ཏེ་ནེ་བདེན་པའི་ད་ཟས་སྤྱད་ད་མཛད་ཁན་བོ་ཏེ་ནེ་ཅག་ག་མཛད། ད་ང་ཏང་ཁོང་ན་ཡང་པོ་མི་དུག་ཟེར་ཏེ་ཏེ་ནེ་ཁོང་ངི་ནེ་འོ་ཏེ་ས་དུ་ལྔ་ཙོགས་པོ་ཝ་ར་ཎ་སི་ཡ་སྐྱོད་ཀྱག་ལེ། ད་ཝ་ར་ཎ་སི་ཡ་སྐྱོད་ད་ཅིག་སྟིང་ནེ་ཏེ་ནེ་ཁོང་དགེ་སློང་ལྔ་སྡེ་བཟང་པོ་གྱུར་ཀྱག་པ། ཏེ་ནེ་དག་ས་ཨི་ཀ་ནེ་ཐག་མི་རིང་བ་ཙོགས་ད་བདེན་པའི་དག་ས་ང་ཏང་དམ་མག་སྟུ་པ་ཕྱོགས་ཤིག་ཨིན་འགྲོ་ས་མ་རག། ཨིན་ན་ཅིག་ཏེ་ཀ་ནེ་འོ་ཨི་ཅོ་ཁན་དི་སྟུ་པའི་ཀ་ནེ་སངས་རྒྱས་བཅོམ་ལྡན་འདས་ཕེབས་ས་ཞིག་ཀྱག་ཞུ་བ་ནོག། ཝ་ད་ཨ་ཀ་ནེ་དགེ་སྦྱོང་གཽ་ཏ་མ་སྐྱོད་དུག། ང་ཏང་ཁོང་ལ་མ་ནེ་རྩི་བ་མ་ནེ་མི་ཕུལ། ང་ཏང་མ་ནེ་མི་ལངས་སེ་ཟེར་ར་ཅིག་ན། དགེ་སྦྱོང་ཏེ་ནེ་སངས་རྒྱས་བཅོམ་ལྡན་འདས་ད་སྔན་མ་ང་ལ་སངས་མ་རྒྱས་ས་ཡོད་ཀྱག་པ་ལེ། སྟིང་ནེ་སངས་རྒྱས་ཏེ་ཡོད་པ། ཏེ་ནེ་སངས་རྒྱས་སི་དབུ་བ་ཏེ་ནེ་པད་ད་ཁོ་རང་འོད་ཟེར་རེ་ཁྱབ་སྟེ་ཡོད་ཀྱག་པ་ལེ། འོད་ཟེར། ཏེ་འོད་ཟེར་བོའི་པད་ཁོང་མ་ནེ་ཁོ་རང་ད་པད་བ་སྔན་མའི་སང་གཞན་དང་མི་འདྲ་བའི་ཞིག་སྐྱོད་དེ་དུག་ཟེར་ཏེ། ཏེ་འོད་ཟེར་བོ་པད་སངས་རྒྱས་སི་སྐུ་གཟུགས་དང་སྐུ་གཟུགས་ནེ་འོད་ཟེར་འཕྲོས་ཁན་བོ་ཁོང་ལ་མཇལ་ཏེ་ཁོང་མི་ལངས་ཁ་མེད་སོང་ཀྱག་ཞུ་བ་ནོག། ཏེ་ནེ་ཨ་ཀ་ནེ་ཁོང་པད་ཚང་མ་མ་ནེ་བང་རྒྱུག་བཏང་སྟེ་ད་མ་ནེ་འོ་ཏེ་ཨ་ཀ་ནེ་ཨི་ཀ་ཏེ་ནེ་སངས་རྒྱས་ལ་ཏེ་ནེ་ད་ང་ཏང་ཞུ་ན་ཀ་ཏོ་བསུ་བ་མཛད་ཅེས་སི་ཕི་ཡ་ཨི་ཀ་ཕེབས་ཀྱག་ཞུ་ནོག། འོ་ད་དགེ་སློང་ལྔ་སྡེ་བཟང་པོ་དང་གོ་མ་མཇལ་སའི་ཏེ་ནེ་གནས་པོ་ཡུལ་ཨིན་མོལ་ལ་ནོག། ཏེ་ནེ་ཨི་ཀ་ནེ་ཏེ་ནེ་ཨ་རུ་བ་ཕེབས་ཀྱག་ཞུ་ནོག། སྐྱོད་པ་སང་འོ་ཡུལ་བ་ཏེ་ནེ་ང་ཏང་སངས་རྒྱས་བཅོམ་ལྡན་འདས་ཏེ་ནེ་དགེ་སློང་ལྔ་སྡེ་ཀ་བོ་ཏེ་ནེ་ཀོན་ཅིད་ཀོན་ཌི་ནྱ་ཨ་ཤྭ་ཇིད་པ་ཤབ་མ་ཧཱ་ནཱམ་བ་དིར་ཀ་ཀ་བོ་ཏེ་ནེ་ཀོན་ཤི་ཀོ་ཌི་ནྱ་ལངས་པ་མིང་ཆེན་ཟལ་བདུན་ཏ་ཏུལ་བཟང་ལྡན་ཚང་ཀ་ཏེ་ནེ་ཨི་ཀ་ནེ་ཏེ་ནེ་སངས་རྒྱས་སི་པ་ཞབས་ཕྱི་ཞུ་ཨིན་ན་ཏེ་ནེ་ཨི་ཀ་ནེ་ཨ་ཀ་ཞུས་ཏེ་ཁྱེར་ཀྱག་ཞུ་ནོག། ད་གོ་མ་སངས་རྒྱས་དང་མཇལ་སའི་ཨི་མཆོད་རྟེན་བོ་ནོག། སྐྱོད་པ་སང་མ་ནེ་ད་རུང་ཉམས་ཆག་མ་ནེ་མ་ཆ། ཨིན་ན་ཡང་ཨ་ཁྱེར་ཏོག་ག་ཏེ་ནེ་ཡང་ང་ཏང་དག་ས་ཙ་པིག་ཞིག་ཀྲོམ་ཙོགས་ཤིག་ཏེ་ནེ་ཡང་མ་ནེ་ལང་མཛད་དེ་དུག་པ། ཏེ་བོ་ཏེ་ནེ་དག་ས་ཧུ་མ་ཡུན་ནེ་ཏེ་ཟ་ནེ་ཏེ་ནེ་ཡང་མོ་གོལ་རྒྱལ་པོ་ཧུ་མ་ཡུན་ནེ་ཏེ་ནེ་ར་ཇ་ཏོ་དར་མལ་ཟེར་ཁན་པ་ད་རྩི་བའི་ཕི་ཡ་འོ་ཨ་བོ་རྩིག་ཀྱག་མོལ་ལ་ནོག། ཨི་ད་རུང་ཆོད་ཏེ་ཁྱེར་ཏོག་པེ་ཀ་ལང་བཏང་པ་སང་ཏེ་མ་ནེ་ཁོ་རང་བོ་ཁོ་རང་ཏེ་ནེ་བདེན་པའི་ནང་པའི་ང་ཏང་ཏེ་ནེ་སངས་རྒྱས་བཅོམ་ལྡན་འདས་དང་དགེ་སློང་ལྔ་སྡེ་བཟང་པོ་ཏེ་ནེ་མཇལ་སའི་ཏེ་ནེ་ཅོ་ཁན་དི་སྟུ་པོ་ཡུལ་ཨིན་ནོག་ཞུ་ཅེས་ཨིན། ཏེ་ནེ་ཏེ་ཀ་ནེ་ཏེ་ནེ་ཨ་ཀ་སངས་རྒྱས་བཅོམ་ལྡན་འདས་ལ་ཏེ་ནེ་སྐྱེམས་ཆུ་ཕུལ་ལ་མཛད་དེ་ཏེ་ནེ་ཨ་ཀ་བཞུགས་བཞུགས་ག་མཛད་དེ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་དགེ་སློང་གུན་ལ་དགེ་སློང་སྡོམ་པ་སལ་ཏེ་ཏེ་ནེ་ ཆོས་སྐོར་དང་པོ་སྐོར་སའི་གནས་ཁྱད་པར་ཅན་པོ་དང་མ་ནེ་ཐག་ཉེ་མོ་ཨ་ཡུལ་ཏེ་ནེ་ཅོ་ཁང་འདི་སྟུག་པོ་འོ་ཡུལ་ནོག་ལེ། དག་སང་ཡུལ་ཏེ་ནེ་ང་ཏང་ས་ན་དེ་ནང་ང་ཡོད་དེ་ནོག། ཨི་མཆོད་རྟེན་པོ་ཁོ་རང་གཟིགས་ཡན་ཅེ་ནོག་ཙམ་ཞིག་གི་ཏེ་ནེ་རྩ་ཆེན་མོ་ཡོད་ཀྱག། ད་ཡུལ་འོ་ད་ཡུལ་བཞེངས་ཅེས་པོ་ཁོ་རང་ཏེ་ནེ་དག་ས་ང་ཏང་མོར་ཡན་རྒྱལ་པོ་གུན་ནེ་ཏེ་ནེ་བཞེངས་ཀྱག་ཞུ་བ་ནོག། ད་ཡུལ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ད་ཆོས་ཀྱི་རྩི་བ་དང་ཏེ་སངས་རྒྱས་བཅོམ་ལྡན་འདས་ལ་སྐྱབས་སུ་སོང་སྟེ་ཏེ་ནེ་ཁོང་ནི་ཡུལ་བཞེངས་ཀྱག་ཞུ་བ་ནོག། འོ་ཡུལ་ནོག་ལེ། ཇུ་ལེ། ཐུགས་རྗེ་ཆེ།